རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་ཀྱི་པདྨོར་གུས་པར་ཕྱག་འཚལ་ལོ། ལ་དྭགས་ཐུརུ་ཨེ་ཇིས་གཟིགས་ས་མཛད་མཁན་ནི་རྒན་གཞོན་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ང་དང་ཚང་མ་དུས་མ་ཡུན་རིང་ཞིག་ན་ཕར་ལ་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་སི་རྣམ་ཐར་ནང་མཛད་པ་འཕྲིན་ལས་སི་སྐོར་ལ་ས་ནས་གཟིགས་སིན་སྐྱོད་དེ་ནོག། སྔན་མ་ཁག་པོ་ཁག་15་པ་ཉེ་ཞ་རང་སྤྱན་ལམ་སྙན་ལམ་ང་མདང་རང་ཕུལ་པིན། དེ་ནས་དེ་རིང་ཡང་གཟའ་ཉི་མ་སོང་། དེ་ནས་ང་ཏོ་བ་ཕི་ལོག་རེ་སོང་ཡོང་རེ་སོང་ཛད་མང་པོ་མན་དཱས་མགྲོན་པོ་རེ་ཡོངས། ད་ས་ས་ཡིག་འདི་ཀ་ཏུ་ཞིག་ཡོང་གི་འདུག་བསམ་སེ། དེ་ནས་དེ་རིང་ཁག་16་པ་ཁུར་རེ་ཉེ་ཞ་རང་སྐུ་མདུན་ལ་བཅར་རེ། ཁག་15་པ་མ་མང་པོ་གཟིགས་ས་མཛད་ཙོག། དེ་ནས་དེ་ན་ཁྱེད་ན་གཟིགས་མཁན་ཚང་མ་ཁྱེད་ན་དེ་ནས་ལྗགས་ལན་སླེབས་སེ་འདུག། ཙ་ཡིག་རེ་བསྟོད་པའང་ས་ལེ་འདུག། རྒྱལ་ལ་འདུག་མོ་ལེ་ཐུགས་ཡིད་ཚིམ་པོ་མངོན་བཅུ་བ་མཛད་དེ་འདུག། སྤ་སྤེ་ཡང་མང་པོ་ས་ལ་མཛད་དེ་འདུག། མང་ཁྱ་ཁྱེད་ནང་དེ་ནས་སྤོབས་པ་ཡ་སྐྱེད་མ་རྒྱལ་ལ་མཛད་དེ་འདུག། ད་ཨི་སྤོབས་པ་ཡ་སྐྱེད་ཟེར་མཁན་པོ་ཁྱེད་ནང་ང་ཏང་ཕྲུ་གུ་ལ་ད་མ་ཁག་ཅན་སྐྱོད་ད་ནོག། ལས་རྒྱལ་ལ་ཅོ་ཆ་ནང་ལས་ཅོ་ཆ་ལ་མང་ང་ཁྱེད་ནང་ཤུགས་ཡོང་ཆ་ནང་དེ་ནས་སྙིང་སྟོབས་རྒྱ་ཆ་སི་ཕི་ཡ། ད་ང་ཅག་ཙོགས་སི་མི་རྒད་པོ་ངུན་ལའང་སྤོབས་པ་ཡ་སྐྱེད་མ་ན་ཐག་ཆོད་དེ་དགོས་སི་ནོག་ངེ་ན་ལེ་ཁོ། ད་མི་ཡ་ཁྱེད་ནང་སྐྱོད་པ་ཉེ་ཞ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། མ་ཀོ་མེན་ཊ་བདེ་མོ་བདེ་མོ་མ་མང་པོ་བྲིས་ཡ་མཛད་དེ་འདུག། ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། དེ་ནས་སྔན་མ་ཁག་པོ་ཁག་15་པའི་ནང་དེ་ནས་ཉེ་ཞ་ཚང་མ་ཐུགས་རྒྱུས་ཡིན་ནོག། གཟིགས་ས་མཛད་དེ་ཡོད་ན་དེ་ནས་ང་ཏང་བཀྲ་ཤིས་ལྷུན་པོ་བ་ཁྱེད་ནང་དགོན་པ་སྐྱོད་དེ་དེ་ནས་འབྲུག་པ་ཀུན་ལེགས་སི་ཅ་སྤ་ར་གང་ཙེག་ནང་དེ་ནས་ཅ་མེ་སྒོང་བ་ཙེག་གི་མར་ཐམས་ཅད་སྐྱོད་དེ་མང་ཇ་ཕུལ་ལེ་མ་ན་མང་ཇ་རྒྱས་པ་སྐྱོད་དེ་མཇུག་པི་ཀ་ཁྱེད་ནང་དེ་ནས་བླ་མ་ཚང་མ་རྩ་ཚང་ཤུགས་ཤུགས་མ་མང་པོ་ཕུལ་ལ་མཛད་མཁན་དེ་སྐོར་པོ་དང་སྔན་མའི་ནང་ཡོད་པིན། ཉེ་ཞ་ཚང་མ་ས་ཆ་ལ་ཕུལ་པིན། གཟིགས་ཤ་ལ་ཕུལ་པིན། དེ་རིང་ཁག་15་པའི་ནང་དེ་ནས་ད་བཀྲ་ཤིས་ལྷུན་པོ་ན་ཡང་ཁོང་གདན་ཁོ་རེ་ཁྱེད་ནང་དེ་ནས་ར་ལུང་དགོན་པ་ཕེབས་འདུག། སྐྱོད་པ་ར་ལུང་དགོན་པ་ཕེབས་ས་ན་ར་ལུང་དགོན་པ་སླེབས་མིན་སླེབས་མིན་ནི་ལམ་ཅིག་ན་ཁྱེད་ནང་ཨ་ནེ་ཅོ་མེག་སྐྱོད་འདུག། ཉེ་རང་ཨ་ནེ་ལེ། ཁོང་མཚན་ལ་ཁྱེད་ནང་ཚེ་དབང་དཔལ་འཛོམས་ཞུ་རུག། ཨ་ནེ་ཚེ་དབང་དཔལ་འཛོམས། དགུང་ལོ་16་པ་སྐྱོད་མཁན་ནི་ཨ་ནེ་ལེ་མར་བདེ་མེག་ནང་མར་ཡ་རབས་ཤིག་ནང་མ་མཛེས་མེག་ཨ་ནེ་སྐྱོད་འདུག། དེ་ནས་འབྲུག་པ་ཀུན་ལེགས་ནང་མཇལ་འདུག། མཇལ་པ་ཡ་ཨ་ནེ་གར་ཆེད་མོལ་ག་སྐྱོད་དེ་མོལ་པ་སང་ན་ང་བསོད་སྙོམས་མ་ཆེད་དེ་བླ་མ་མཁྱེན་ཞུ་རུག། ཞུས་པ་སང་ན་ཡ་ཡ་དེ་ནས་ཁྱེད་རང་མ་ད་མར་བདེ་མོའང་འདུག། མ་མཛེས་མོའང་འདུག། མ་ཡིད་དུ་འོང་བའང་འདུག། སྐལ་ལྡན་ནི་ཨ་ཟུག་སྐྱེ་བེག་འདུག་པ། མ་ན་མཁའ་འགྲོ་མའི་ཨ་ཟུག་འདུག་ཁྱེད་རང་། ང་ཏང་སྐད་ཅིག་ག་རེ་ད་འབྱོར་བེག་ཅོ་ན་ག་ཟུག་ཞིག་ཆེན་པ་ཅིག། ད་ཅི་མོ་ལེ་བླ་མ་མཁྱེན་ང་མ་ཆུང་ངུན་ཡིན་མ་ན། ཕྱག་འཚལ་ཅིག་གཉིས་པ་ཁྱེད་ན་ང་མ་ཆུང་ངུན་ན་ཕ་ལ་མ་ན། ང་ཨ་ནེ་ཅོ་སེ་ཆུང་ཙེ་ན་ཕ་ལ། མ་དེ་ཟུག་གི་ལས་ཤིག་ཅོའང་མི་ཤེས་དེ་རིང་ཚག་པ། ཅོ་ཤེས་ཤ་ཚང་མི་ན་ང་ཅོ་ཤེས་ས་མེད་ཞུ་རུག་ག་ལེ་འབྲུག་པ་ཀུན་ལེགས་ལ། ཨོ་ད་དོ་ཡིན་ནོག་ཡིན་ནོག། ད་ཁྱེད་རང་ཆུང་ཙེ་འདུག། ད་དོ་དོ་འགྲིག་ཡིན་ནོག། ད་ཅོ་ཤེས་ཤ་ཞིག་ན་མི་ཤེས་ཤ་ཞིག་ཅི་ཡོང་ཅན། ཁྱེད་རང་ད་དགེ་ལས་ནང་འདུག་ན་འགྲིག་པ་དེ་ན་ཅི་ཚང་མ་ང་ཤེས་ཤ་རག་པ། འགྲིག་པ་ཁོ་མོལ་འདུག་ཡིན་ན་ལེ་སོ་ཚང་མ། དེ་ནས་དེ་ཨ་ནེའང་ཅང་ཞུ་ཡ་ཉན་ན་མི་འདུག། དེ་ནས་ཀ་ཨ་ནེ་ཡ་ཐམ་འདུག། ལམ་པོ་གུ་རི་ཀ་ལན་ཐོག་གསུམ་ཨ་ཟུག་མཛད་འདུག། ཉེ་རང་ལེ་ཟུག་འབྲེལ་མཛད་འདུག། དེའོ་མཛད་དེ་ནང་དེ་ནས་ཨ་ནེ་བུད་ཚར་འདུག། ད་ཁོང་ཡི་ཟུག་འབྲེལ་མཛད་ཅེས་པོ་ཡི་ཨ་ནེ་ལོ་16་པ་ང་ཏང་ཚེ་དབང་དཔལ་འཛོམས་ནང་ལུས་འབྲེལ་མཛད་ཅེས་སི་རྒྱབ་ན་དེ་ནས་ཨ་ནེ་ལེ་ཁྱེད་ན་དེ་ནས་ཡང་མ་ལ་སྔན་ལ་སྐལ་བ་ཅན་ནང་བླ་མ་ནང་མཉམ་པོ་ཁྱེད་ནང་འབྲེལ་ཡོད་མཁན་ནང་དེ་ནས་མཁའ་འགྲོ་མའི་ཁོང་ཡིན་ན་ཁྱེད་ནང་མཁའ་འགྲོ་མ་བཞུགས་མཁན། དེ་ནས་ཁོང་ནང་མཉམ་པོ་ལུས་འབྲེལ་མཛད་དེ་སྟིང་ན་ཁྱེད་ནང་སྲས་གདུང་རྒྱུད་དར་ཞིང་རྒྱས་པ་མཛད་མཁན། དེ་ནས་ཁྱེད་ནང་སྒྲུབ་བརྒྱུད་ལ་ཕན་ཐོགས་ཤེས། བོད་ལུང་གསེབ་ན་སངས་རྒྱས་སི་བསྟན་པ་ཞབས་ཏོག་ཞུ་མཁན་ནི་ཁྱེད་ནང་སྲས་ཤིག་འཁྲུངས་ཤེས་སི་རྟེན་འབྲེལ་ཡོད་དེ། དེ་ནས་ཁོང་ནང་ལུས་འབྲེལ་མཛད་ཅེས་མེད་ནི། དེ་ནང་ཡང་ཁོང་ང་ཏང་ཙོགས་ལ་འགྲོ་བ་མི་ང་ཏང་ཙོགས་སི་དེ་ཁྱིམ་པ་ཙོགས་ལ་ཁྱེད་ནང་ལུས་ནང་ལུས་སི་འདོད་ཆགས་ནང་དེ་ཨ་ཟུག་གི་ཁྱེད་ནང་མེད་ད་ཡིན་མེད་མཁན་ནི་དེ་ནང་ཨ་ཟུག་གསུང་བ་མཛད་རེ་འདུག་ཁྱེད་ནང་དེ། ཡོད་པ་ཅི་ན་མེད་ནང་། ཨ་ནེ་ཚེ་དབང་དཔལ་འཛོམས་ལོ་16་པ་ཨ་ནེ་ལ་ཁྱེད་ནང་ལུས་འབྲེལ་མཛད་འདུག། ཁོང་མཛད་དེ་ནང་ ཕུད་བཏང་སྤ་ཅིག་ཨ་ནེ་སྐྱོད་དུག་ངེ་ཡ་ལེ། སྐྱོད་པ་སྟིང་ན་ཨ་ནེ་ཁེ་ན་ཨ་ནེ་ཡ་ཁེ་ན་ནང་ཁུ་བ་ཁེ་ན་དེ་ནེ་ཕྲུ་གུ་ཆགས་འདུག་ཨ་ལེ། ཨ་ནེ་ཁེ་ན་ནང་ཁུ་བ་ཕྲུ་གུ་ཆགས་ཟླ་དགུ་ངོ་བཅུ་ཟླ་དགུ་ཞག་བཅུ་སྐྱོད་ད་ཅིག་དེ་ནེ་ཕྲུ་གུ་འབྱོར་འདུག་ངེ་ན་ཨ་ནེ་ལ། འབྱོར་པ་ཚང་ན་མ་ན་ཀུ་ཅོ་བིང་འདུག་དགོན་པའི་ནང་ལེ། ཨ་ནེ་ཇོ་མོའི་དགོན་པའི་གི་ཐིག་འདུག་པ་ད་དེ་ན་མ་ཀུ་ཅོ་བིང་འདུག་ད་ཁྱེད་རང་འདི་ལ་ཁེ་ན་ཕྲུ་གུ་སྐྱེས་སོག་པ་ཚང་ན། དེ་ནེ་ང་ད་དག་སེ་བླ་མ་ཨ་ཟུག་བཞུགས་སེ་ནོག་པ། དགོན་པའི་ནང་དེ་ཙ་ན་ཅི་ཆོས་རྒྱལ་ལེ་ནོག་ལེ། ངག་དབང་ཆོས་རྒྱལ་ལེ་ཁེ་ན་དེ་ནེ་ཨ་ནེ་ཚང་མ་ལྐུགས་སེ་ཁྱོང་བ་མཛད་འདུག་ཡང་ཨི་ཨ་ནེ་སྡིག་པ་རིག་ལོ་16པ་ཁྱེད་རང་ཁེ་ན་དུ་ཅི་ཅོས་སེན་ཁྱེད་རང་། སུའི་ཕྲུ་གུ་ཡིན། སུ་ནང་མཉམ་པོ་འབྲེལ་ཅོས་པིན། ནམ་ཡིན་སུ་ཡིན་ག་ཡིན་ག་ཟུག་བ་བྱུང་། ཅི་སོང་། མོ་ལེ་མ་ཧྲན་ཏེ་བཀའ་བཀྱོན་ནང་དེ་ནེ་མ་ན་པ་ཚོགས་དམ་པོ་མཛད་དེ་ཁེ་ན་ཨ་ནེ་ལྐུགས་སེ་ཁྱོངས་སེ་དྲི་ཡ་ཅིག་དེ་ནེ་ཨ་ནེ་མ་ན་རྫུན་མ་ན་མ་ས་ལ་ཁེ་ན་ངའི་འདི་ཅང་ཁོག་ཕྲུ་གུ་ཆགས་ཞུ་མཁན་ནང་འདི་ཕྲུ་གུའི་ཨ་བ་ཁེ་ན་དེ་ནེ་འབྲུག་པ་ཀུན་ལེགས་ཡིན་ཟེར་ཞུ་རུ་ངེ་ལ་ལེ། རེས་པ་ཅིག་དེ་ནེ་དེ་ཀ་ན་ངག་དབང་ཆོས་རྒྱལ་ཁེ་ན་མ་ན་ཐུགས་སྒྲོལ་ཆ་རུ་བ་ལེ། ཡ། ད་ཨེ་ནེ་འབྲུག་སྨྱོན་ཀུན་ལེགས་སི་སྐད་འདི་ཟུག་ཅོས་སེ་ཡིན་ན། ད་ཁོ་ཁེ་ན་དེ་ནེ་འབྲུག་པ་ཡིན་ནོག་ཁོང་ཁེ་ན་གྲུབ་ཐོབ་ཡིན་ནོག་འདི་ཟུག་ང་ཏང་ཡང་ཁྱིམ་པེག་ཙོགས་ཤིག་མགོ་ནག་པེག་ཙོགས་ཤིག་བྱ་བེག་ཁོང་མ་ན་ཚ་ལ་མ་ནོག་ད་འདི་ན་དོན་དག་རྒྱ་ཆེན་མེག་གཏིང་ཟབ་མེག་ཡོད་འགྲོ། དེ་ནེ་ད་ཕྲུ་གུ་ཉེ་ར་ཅོས་སེ་བདེ་མོ་ཅོས་སེ་བོར་ཁྱེད་རང་མོ་ལེ་ནང་ཕུད་སལ་འདུག་ངེ་ན་ལེ། ངག་དབང་ཆོས་རྒྱལ་ལེ་དེ་ཕུད་སལ་པ། ཨ་ནེ་ཡང་དེ་ཨ་ནེ་ཚང་མ་ད་མང་པོ་འདུག་པ་དེ་ན་ཨ་ནེ་ཆེན་པོ་དེ་ཚང་མ་མ་ཧེ་རན་ཆ་རུ་ངེ་ན་ལེ། ད་ཨ་ནེ་ངོ་ནི་གཅིག་ན་གཅིག་ན་ཨ་ཟུག་ཡོང་སེ་འདུག་པ་ད་ཁོ་ད་ངག་དབང་ཆོས་རྒྱལ་ལེ་ད་ཁོའི་ཁེ་ན་ཁོ་ཁེ་ན་ང་ད་ཧྲ་སག་ཅུ་དགོན་པ་ན་ད་ཕིང་སྟང་མ་ན་སྤེ་ར་མང་པོ་འགྲུལ་ཐིག་འདུག་སྔན་ལ་མ་ན། དེའོ་མ་ན་མ་མཛའ་ལ་དེ་ནེ་ངག་དབང་ཆོས་རྒྱལ་ལེ་ཁེ་ན་ཨ་ནེ་ཁྱེད་རང་སོང་ད། དེ་ནེ་འབྲུག་པ་ཀུན་ལེགས་སྐད་དེ་ནེ་ཨི་ཕྲུ་གུའི་ཡབ་ཡིན་ན། དེ་ནེ་ཁོང་རྣལ་འབྱོར་རྫོགས་མཁན་ན་དེ་ནེ་མ་ན་མ་རྟོགས་པ་ཐོན་པའི་ཁེ་ན་གྲུབ་ཐོབ་བཞུགས་སེ་ནོག་འདི་རྒྱབ་ན་ཁེ་ན་དོན་དག་རྩ་ཅན་ཁག་ཅན། དེ་ནེ་ག་ཁེ་ན་ང་ཏང་སངས་རྒྱས་སི་བསྟན་པ་ཕན་ཆ་ཡོད་འགྲོ། བོད་ལུང་པ་ཕན་ཆ་ཡོད་འགྲོ། ཅི་ཟུག་ག་ཟུག་ཞིག་ཡིན་ནང་ཁོང་གི་ཐུགས་སྣང་ཡིན་ན་ཁེ་ན་ཡོང་ཤ་ཤ་ནི་དུས་ཡིན་ན་ཁེ་ན་ཡུལ་ལ་ཁེ་ན་འབྲེལ་ཡོད་ཅ་ཞིག་ཁོང་གི་གདུང་རྒྱུད་བོ་ར་མཛད་ཅ་ཞིག་ནང་འདི་ཟུག་ཞིག་ཡོད་དེ་མེད་ནི་མཛའ་ད་མ་ནོག་ཟེར་རེ་ཕུད་བཏང་སོང་བ་སང་ན། དེ་ནེ་ཨ་ནེ་ཚང་མ་ཁེ་ན་ད་སྤེ་ར་བཏང་འདུག་ངེ་ན་ལེ་སྟིང་ན་ཨ་ཀ་ན་ལོག་སོང་སོང་ཡ་ད་འདུག་མ་ན་ཡ་མཚན་སོང་། ད་དེ་དགོན་པའི་ནང་ཁེ་ན་མ་ན་སུ་ཅི་ཅོ་ནང་ཅོ་ཆོག་ཆོག་འདུག་ད། ཅང་དམ་ཅིག་མི་འདུག་ཟེར་པ་ཅིག་དེ་ཨ་ནེ་སུ་ཡང་ཨ་ནེ་མ་ན་ནི་ཁོ་རྡོ་ཙོགས་མི་དགོས་མཁན་ཅིག་སུ་ཡོད། ཁོ་ང་ཏང་བུ་མོའི་སྐྱེ་བ་ཡིན་མཁན་ལ་ཨ་ནེ་ཡ་སང་ནི་ཅི་ཡིན་ནང་ཆུང་བ་སང་ནི་ཧྲ་སང་ནི་ཅི་དྲག་སེ་ཡོད་ནང་། ཟན་ནང་སངས་རྒྱས་སི་ན་བཟའ་ནི་ཅི་གོན་ཡོད་ནང་། ནང་འོ་སྤུན་ཡང་ནི་ཁོ་ཨ་ནེ་ཡིན་མཁན་ལ་བུ་མོ་ཡིན་མཁན་ལ། ལུས་འབྲེལ་ཅོ་ཆ་སེ་འདོད་པ་མེད་མཁན་ཅིག་ང་ཏི་ན་སུའང་ང་ཏང་སུའང་མེད་ད་ནོག་ད་ང་ཏང་སང་ཅོ་ནང་ཆོག་ཆོག་སོང་ཟེར་པ་ཅིག་ཨོ་ཅོ་སང་ཁྱེད་རང་ཨེ་ནེ་འདི་ན་བླ་མ་ངག་དབང་ཆོས་རྒྱལ་ལིས་ད་འོང་པ་ཁྱེད་རང་ཟེར་པ་ཅིག་བླ་མ་ངག་དབང་ཆོས་རྒྱལ་ལིས་ཅི་ས་རེད་མ་སར་པ་འདི་ཀ་ཕུད་དེ་བཏང་། དག་ས་ན་ཕུད་དེ་བཏང་ཨ་ནེ་ཚེ་དབང་དཔལ་མོ། ད་ང་ཏང་ཙ་པིག་རེ་ཡང་དོན་ལ་ཙ་པིག་ཐལ་ཐུང་ཆ་ནང་ཐལ་ནང་། ཅང་མི་སྟོ་ཆ་སོང་། ཟེར་པ་ཅིག་བ་ཅི་ཟེར་ཁྱེད་རང་། ཁོ་ཁྱེད་ནང་འབྲུག་པ་ཀུན་ལེགས་ཡབ་ཡིན་ཟེར་རེ་ཁྱེད་ནང་བླ་མ་ཁོ་ཁྱེད་ནང་ཕུད་དེ་བཏང་སེ་ནོག་ང་ཏང་ཚང་མ་ཁྱེད་ནང་ཁྱེད་སུ་ཡིན་ཨ་བ་ཕྲུ་གུའི་ཨ་བ་ཟེར་ན་ཅི་ཟེར་ཏེ་སྤ། བ་ང་ཏང་ཚང་མ་སང་ཟེར་ནང་འགྲིག་ཅ་ནོག་པ། ང་སྐྱེ་ཀ་ནི་ཕྲུ་གུའི་ཨ་བའང་འབྲུག་པ་ཀུན་ལེགས་ཟེར། ང་སྐྱེ་ཀ་ནི་ཕྲུ་གུའི་ཨ་བའང་འབྲུག་པ་ཀུན་ལེགས་ཟེར། ང་ཏང་སུ་བ་ཅི་དོ་ཙོགས་སི་དགོས་པ་ཡོང་ན་དོ་ཙོགས་སི་དུས་ཀ་ཤར་ན། ཕྲུ་གུའི་ཨ་བ་སུ་ཡིན་ཟེར་ནས་བླ་མ་དྲིས་ན། འབྲུག་པ་ཀུན་ལེགས་ཟེར་ཟེར་པ་ཐག་ཆོད་ཟེར་པ་ཅིག་འོ་དོ་ཟེར་ཡིན་ད་འདི་ཨ་ནེ་ཚང་མ་སང་ཟུག་ཅོ་རུ་ངེ་ན་ནི་མ་ན་པད། སྤེ་ར་བཏང་འདུག་ལེ། སྤེ་ར་བཏང་སྤ། དེ་ནས་དུས་བན་གྱི་སྟིང་ན་ངེ་རང་ལེ། བདེན་པས་དེ་ནས་འོ་དི་ན་དེ་ཨ་ནེ་ཁྱེད་ནང་། རྒྱབ་རྩེ་ག་ཁྱེད་ནང་། མ་ན་འོ་དེ་སྡོམ་པ་ཤོར་རེ། དེ་ནས་ཕྲུ་གུ་སྐྱེ་རུག་ག་ལེ་མ་ན། ཨ་ནེ་རྒྱག་ཙེ་ག་ཁེ་ན་སྡོམ་པ་ཤོར་རེ་དགོན་པའི་ནང་མ་ན་ཧ་ཀར་མ་ཆ་ཡེ་ཆ་རུག་མ་ན་ལེ། སྐྱོད་པ་ཅིག་དེ་རེ་ཨ་ཟུག་གི་བླ་མ་ངག་དབང་ཆོས་རྒྱལ་ལི་ཁེ་ན་ད་དགོན་པའི་ནང་བླ་མ་ཆེན་མོ་བཞུགས་སེ་ཐིག་འདུག་ད། ཁོང་ཁེ་ན་རེ་ན་རེ་རེ་ལྐུགས་སེ་ཁེ་རེ་ཁྱེ་རི་ཨ་བ་སུ་ཡིན་ཟེར་རྩད་བཅད་དེ་འདུག་སྒྲིག་དམ་བཅའ་ལ་ཁེ་ན་སྒྲིག་དམ་པོ་མཛད་ཅ་ལ་ལྐུགས་སེ་ཁེ་རེ་དྲིས་ན་ཚང་མ་ལོ་ལོ་རྫུན་སལ་འདུག་ད་ཅི་བུག་ལེ་ངའི་ཚུ་བའི་ཨ་བའང་ནི་འབྲུག་པ་ཀུན་ལེགས་ཟིན། ང་མ་ན་དབང་བཏང་སེ་མ་ཡིན་མ་ན་བླ་མ་ང་ཁེ་ན་ལུས་འབྲེལ་སྐྱོར་དགོས་སེ་ཟེར་པ་མེན་ཟེར་ར་མ་ན་མ་ཡིན། གཅིག་པོ་སེ་ཁེ་ན་བདེན་ན་གཉིས་པོ་སེ་ཁེ་ན་བདེན་ན་ཚང་མ་མ་ན་ངའི་ཕྲུ་གུའི་ཨ་བ་ཁེ་ན་འབྲུག་པ་ཀུན་ལེགས་ཟིན་ཟེར་འདུག་ཉེ་རང་ལེ། ཡིན་པ་ཡོང་ང་མི་འདུག་ཉེ་རང་ལེ། འབྲུག་པ་ཀུན་ལེགས་ཟིན་བདེན་ན་ཨ་ནི་དག་ས་ང་དང་ཚེ་དབང་དཔལ་འཛོམས་དེ་ལོ་16་པ་གཅིག་གཅིག་ག་མིན་ཁོང་མཛད་ད་མི་འདུག་དེ་ཚང་མ་རྫུན་ཚར་འདུག་སལ་པ་ཅིག་དེ་ནས་བླ་མ་ངག་དབང་ཆོས་རྒྱལ་ལས་ལྟོ་གསུང་བ་མཛད་འདུག་ཡ་ད་དེ་སྒྲུབ་སྨྱོན་པོ་ར་ལུང་ང་ལོག་སོང་སེ་མ་ན་དགོན་པའི་ཁེ་ན་དེ་ནས་དེ་ཨ་ནེ་ཚང་མས་ད་ཁོ་ཁེ་ན་དེ་སྡོམ་པ་མ་ན་ཉམས་ཆག་མ་ན་ཧྲན་ཏེ་བཏང་སྟེ་མོལ་འདུག་ཉེ་རང་ལེ། ཅང་ཞུ་བ་ཤེས་ས་མི་འདུག་ཁོང་ཨང་། རེས་པ་ཅིག་དེའོ་ཁེ་ན་དེ་ནས་ཚོ་རེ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 ་སོང་པ་ཅིག་དེ་ནས་འབྲུག་པ་ཀུན་ལེགས་སི་སྙན་ལ་ཚོར་འདུག་ཉེ་རང་ལེ། མ་ན་ར་ལུང་ང་ནི་མ་ན་ཇོ་མོ་རྒྱལ་ལ་ཕྲུ་གུ་སྐྱེས་སོག་ལོ། པ་མ་ན་ཇོ་མོ་ཚང་མའི་སྡོམ་པ་མ་ན་ཚེ་ཚད་བཙོང་སོག་ལོ། དེ་ནས་དེ་ཕྲུ་གུ་རྒྱལ་ཀའི་ཨ་བ་ཁེ་ན་འབྲུག་པ་ཀུན་ལེགས་ཡིན་ཀ་ནོག་ལོ་ཟེར་པ་ཚང་མ། དེ་ནས་ཁོང་སྐྱོད་འདུག་ལེ་ར་ལུང་ང་། ར་ལུང་ང་ཕེབས་སེ་དེ་ནས་ཁོང་ངག་དབང་ཆོས་རྒྱལ་ལ་ཞུ་རུག་ཨོ་དོ་ཙོགས་སེ་ཟེར་ཁན་ནི་འདི་ན་ཁེ་ན་དགོན་པའི་ནང་ཁེ་ན་ཨ་ནེ་བདུན་བརྒྱད་ཅིག་ཡོད་ཐིག་རག་ཕྲུ་གུ་ཁྲིད་ཁན་རེ། དེ་ཕྲུ་གུ་ཚང་མའི་ཨ་བ་ང་ཡིན་ཟེར་རེ་ཁེ་ན་ཁོང་ཁ་བླངས་ཐིག་རག་ད་རྡོ་ལ་ཅིག་རྩད་ཅིག་བཅད་ད་ཡོང་ཟེར་ང་མོལ་འདུག་ཉེ་རང་ལེ། ཡིན་ནི་ཅི་ཅོ་ཡིན་ད་རྩད་བཅད་དེ་ཟེར་པ། རྩད་བཅད་དེ་ཁེ་ན་ཁོང་ཁྱོང་འདི་ཀ་ང་དང་བརྟག་དཔྱད་ཅོ་ཡིན། ང་དང་སྤེ་ར་བསྟན། ཁོང་ང་གྲིབ་ལྟ་བསྟན། འོ་ན་ཁོའི་ཕྲུ་གུ་ཨ་ནེ་རྒྱལ་ལ་ཕྲུ་གུ་བརྒྱད་སྐྱེས་ཡོད་ན་དེ་ཕྲུ་གུ་བརྒྱད་པའི་ཨ་བ་ང་ག་ཡིན་ན་ཕྲུ་གུ་སྐྱེ་བཅུག་སེ་ཕངས་སེ་མེན། དོ་ལ་ཧྲ་སྐྱོ་ཡང་ཅོ་དགོས། ང་ཨ་བ་ཡིན་ཟེར་ཁོ་མིང་ཡང་བཏགས་དགོས། དོ་མེན་ན་དེ་ནས་མེན་ནོག་ཟེར་དོའང་མངོན་དགོས། མོལ་ལེ་དེ་ནས་ཞུ་རུག་ཉེ་རང་ལེ་འབྲུག་པ་ཀུན་ལེགས་སི། ཞུས་པ་ཅིག་དེ་རེ་དེ་ཡོག་ཅི་ཡ་ཡུལ་ལི་དེ་མོ་ཤི་ཡ་ཁེ་ན་ཨ་ནེ་ཚང་མ་ལྐུགས་སེ་ཁྱོངས་སེ། ཚང་མ་ཕྲུ་གུ་རེ་རེ་ཁུར་རེ་ཇོ་མོ་བརྒྱད་དེ་ཕྲུ་གུ་བརྒྱད་ཁུར་རེ། དགུ་པ་ཁེ་ན་འོ་དེ་ཨ་ནེ་ཚེ་དབང་དཔལ་འཛོམས། ག་རང་ཁེ་ན་ཁོང་རང་ན་མཉམ་པོ་དེ་ནས་སྐུ་ལུས་སི་འབྲེལ་མཛད་དེ་ཕྲུ་གུ་ཅིག་ཅིག་བསྟན་པའི་ཁོང་རི་ཡོང་། དེ་མོ་ལ་མོལ་འདུག་ཨོ་ཚེ་དབང་དཔལ་འཛོམས་མི་ཕྲུ་གུ་ངས་ཡིན། དེ་ག་རྒྱ་མོ་སྤོ་ལ་ཁེ་ན་ང་ཞག་རག་མོལ་འདུག་མེ་ནང་མོལ་མ་མོལ་ལ། དེ་ནས་ང་དང་བརྟག་དཔྱད་བཅོས་ནས་ཟེར་པ་ཅིག་དེ་ན་ཡོང་འདུག་ཡང་ཨ་ནེ་ཚང་མ་ཕྲུ་གུ་བརྒྱད་ཁུར་རེ་དེ་ག་ཚེ་དབང་དཔལ་འཛོམས་ནང་དགུ། ཡོང་སེ་མ་ན་མི་མང་པོ་འདུག་དེ་ནས་བླ་མ་ངག་དབང་ཆོས་རྒྱལ་ནང་དེ་ག་ཕེབས་སེ། དེ་ནས་ད་ང་དང་དེ་ཤག་ཞུ་བ་ཙོགས་ལ་མ་ན་འཛོམས་སེ། དེ་ནས་དེ་ག་འདུག་མོལ་ལ་མཛད་འདུག་གོ། ཨེ་ནས་རེ་རེ་ནང་རེ་རེ་དྲི་ཡ་མཛད་འདུག་ཉེ་རང་ལེ། ཁྱེད་ཏན་ཏན་ཡིན་པས། ཁྱེད་རང་ཏན་ཏན་ཡིན་ན། ཁྱེད་རི་ཕྲུ་གུ་ང་ཁྱེད་རི་ཕྲུ་གུའི་ཨ་ཕ་ང་ཡིན་ན་མོལ་འདུག་ཟེར་པ་ཅིག་རྫུན་ས་འདུག་ཇོ་མོ་ས་ཉེ་རང་ལེ་ཡིན་ལེ་ཟེར་འདུག་ཁྱེད་རི་ཕྲུ་གུ་ང་ཡིན་ན་ཡིན། ཡ་ལྟོས་སང་ཡ་མེན་ནོ་བ་ལྟོས་སང་། ངའི་དེ་ཕྲུ་གུ་ལ་ལྟོས་སང་། ངའི་ཕྲུ་གུའི་སྣ་ད་ཤང་པོ་ད་མ་ན་མ་ན། འབྲུག་པ་ཀུན་ལེགས་ཁོང་རི་ཤང་ནང་ཙོགས་ཁོ་རང་ལྷ་ཀུན་མ་ན་མ་ན་ཁོ་རང་རྒྱ་ནེ་ཀ་ཤུ་སེ་ལྷན་ཁན་ཙོགས་འདུག་ཟེར་འདུག་དེ་ཨ་ནེ་ངུ་རིས་ཀྱི་ན། སུ་ག་རེ་ལྟོས་སང་ལྟོས་སང་ངའི་ཕྲུ་གུ་ལ་ལྟོས་སང་ཨ་ནི། དེ་རྣམ་ཅོག་པོ་ལ་ལྟོས་སང་། མ་ན་བླ་མའི་རྣམ་ཅོག་འབྲུག་པ་ཀུན་ལེགས་སི་རྣམ་ཅོག་ཁོ་རང་མ་ན་རྒྱ་ནེ་ཀ། འབྲུག་པ་ཀུན་ལེགས་རྣམ་ཅོག་ལྐོག་སེ་དེ་ཕྲུ་གུའི་ཀ་ལྷན་ཁན་ཙོགས་འདུག་ཟེར་འདུག་སུས་ཁེ་ན་ཞལ་གདོང་ངམ་ལྟོས་སང་མ་ན་མ་ཙོགས་པ་ན་ཟེར་འདུག་སུས་ད་ཕྱག་ཀུན་ལ་ལྟོས་སང་ས་དེ་ཕྲུ་གུའི་ལག་པ་ནང་འབྲུག་པ་ཀུན་ལེགས་སི་ཕྱག་པོ་ལྟོས་སང་མ་ན་ཙོགས་ཁོ་རང་ཡ་མ་ན་ཟེར་འདུག་དེ་ཨ་ནེ་ཚང་མ་ཉེ་རང་ལེ་མ་ན་སུས་ཁེ་ན་སྣ་ཙོགས་འདུག་ཟེར་འདུག་སུས་ལྟོས་སང་མིག་པོ་ལ་ལྟོས་སང་སྤྱན་ངུན་མ་ན་ཁོ་རང་ཙོགས་ཁོ་རང་མ་ན་འབྲུག་པ་ཀུན་ལེགས་སི་ཡ་མ་ན་ཤུ་སེ་ལྷ་ནེ་ཟེར་རང་མ་ན། ཟེར་འདུག་ད་མ་ན་པད། ཨ་སི་ལ་བདེན་ཤེས་ཤེས་ར་ཉེ་རང་འབྲུག་པ་ཀུན་ལེགས་སི་ཕྲུ་གུ་ཚང་མ་ཟེར་རེ་ལེ། དེ་ནས་ཁོང་མོལ་འདུག་འབྲུག་པ་ཀུན་ལེགས་སི་མོལ་འདུག་ཡ་ད་དོ་ཀ་ཡིན་ན་དེ་ནས་ཡིན་མེན་ནི་ཁེ་ན་བདེན་རྫུན་ནི་བརྟག་དཔྱད་ཅིག་ཆ་དགོས། དེ་བརྟག་དཔྱད་པོ་ཅོ་ཆ་རེ་ཕི་ཡ་དེ་ནི་ང་དཔལ་ལྡན་ལྷ་མོ་ཞུས་ཏེ་འདུག་ད་ལེ། མ་གཅིག་དཔལ་ལྡན་ལྷ་མོ། ད་འདི་ཕྲུ་གུ་རེ་ནང་རེ་རེ་ང་ཁེ་ནང་ལག་པ་ཟུམ་སེ་ནམ་མཁའ་འཕང་ཟེར་འདུག་ཡིན་ན་ལེ། གལ་ཏེ་ངའི་ཕྲུ་གུ་ཀ་ཡིན་ན་ཁོ་སེ་ཀ་བབས་སན། ངའི་ཕྲུ་གུ་ཀ་མེན་ན་དཔལ་ལྡན་ལྷ་མོའི་ཞལ་ཡིན་ན་ཆ་ནོག་མོལ་ལེ་ནང་། དེ་ནས་ཨི་ཟུག་མོལ་ལ་ད་འདུག་ཁོང་། ཁོང་རང་གོ་མ་ས་སང་སྔན་ལ་ཁེ་ནང་འོ་ནི་ཚེ་དབང་དཔལ་འཛོམས། འོ་དི་ཨ་ནེ་ག་ཁེ་ནང་ཁོང་ཡ་སི་དི་སྲས་འཁྲུངས་སོད་ཀ་ནི། ཁོང་དི་སྲས་པོ། ཕྲུ་གུ་ཆུང་ངུན་པོ་ཆུང་ངུན་ནི་ནོག་པ་ད། དེ་འོ་བསྣམས་ས་ད་འདུག་ཕྱག་ག། ཕྱག་ག་བསྣམས་སེ་ནང་གཟུགས་པོ་མགོ་ལོག་ག་ས་ནང་རྐང་ཆུང་གཉིས་ཀ་ལ་ལག་པ་འཐམས་སེ་ནང་། ཀི་རི་རི་ཀི་སྐོར་འདུག་ཡིན་ན་ལེ་ལྷུང་སྤེ་ན་སུ་བ་ལེ་པ་ཕྲུ་གུ་མ་ན། དེ་ན་ངན་པ་ཨི་ཟུག་གསུང་བ་ད་འདུག་ཁོང་། དཔལ་ལྡན་ལྷ་མོ་ཡེ་ཤེས་སྤྱན་ལྡན་མ། དཔལ་ལྡན་ལྷ་མོ་མཁྱེན། ཉེ་རང་མཁྱེན་ན་ཡེ་ཤེས་ཀྱི་སྤྱན་ཡོད་མཁན་ནི་ནོག་ཉེ་རང་ན་ཉམ་པོ་ཅང་པར་ད་སྦ་ཉན་ཆ་ཀ་བ་ཉན་ཆ་སུ་བ་ཉན་ཆ་སི་ཐབས་ཡོད་མེད་ཀྱག་ཅི་ཡ་ཟེར་ན་ཉེ་རང་མཁྱེན་ན་ཡེ་ཤེས་ཀྱི་སྤྱན་ཡོད་མཁན་ནི་ནོག་མ། དཔལ་ལྡན་ལྷ་མོ་ཡེ་ཤེས་སྤྱན་ལྡན་མ། འབྲུག་སྨྱོན་ཀུན་ལེགས་རྒྱལ་ཁམས་སྐོར་བ་ལ། འབྲུག་པ་ཀུན་ལེགས་ང་མཁྱེན་ན་རྒྱལ་ཁམས་འཁོར་མཁན་ཡིན་ཡིན་ཆ་ཐ་ཐོང་ཡིན་མི། མི་ལེབ་དགུ་ལེབ་བ་སླེབས་མཁན། མི་འདྲེ་དགུ་འདྲེ་ནང་འདྲེས་མཁན། མི་ཟེར་དགུ་ཟེར་ཟེར་མཁན། མི་ཆོས་དགུ་ཆོས་ཆོ་མཁན། ཡིན་ནོག་ང་། ཀ་ན་ཀ་སླེབས་མཁན། ང་ཡིན་མོལ། འབྲུག་པ་ཀུན་ལེགས་རྒྱལ་ཁམས་སྐོར་བ་ལ། རྒྱལ་ཁམས་ཚང་མ་འཁོར་རིན་འདུག་མཁན་ལ། ན་ཆུང་བུ་མོའི་ཕྲེང་བ་འཁྲིགས་ལགས་ཀྱང་། ན་ཆུང་བུ་མོ་མ་མང་པོ་ན་ཉམ་པོ་ང་འབྲེལ་ཡོད་མོལ་འདུག་ག་ནི་ཕྲེང་བ། ང་ད་ཕྲེང་བ་ཡོང་ཆ་མ་ནི་དོ་ཙོག་ད་པ་ཁྲིག་རིགས་སེ་དེ་དུ་ཙག་སེ་རྒྱུ་དེ་མ་ན་བུ་མོ་མང་པོ། ཁོང་གར་ཕྲེན་ཚང་མ་དུས་འབྲེལ་དར་མཁན་ཚང་མ་དོ་ཡོད། ང་ཅོ་ཕིན་མོལ་ནོག་དཔལ་ལྡན་ལྷ་མོ་ཞུས་སེ་ནོག་ཧེ། ཡང་དེ་ན་ཚོ་ཁོས་ཀ་ཞུས་སེ་མ་ནོག་དཔལ་ལྡན་ལྷ་མོ་ཞུས་སེ་ནོག་ན་ཆུང་བུ་མོའི་ཕྲེང་བ་འཁྲིགས་ལགས་ཀྱང་། སྐུ་རྫུན་ཨ་ནེ་མགོ་སྐོར་ཡོང་གིན་འདུག་དོ་ཅོ་ཕིན་པ། ད་དེ་རིང་ཁེ་ན་འདི་ཨ་ནེ་ཚང་ཀ་ང་མགོ་སྐོར་བཏང་ཆ་ལ་ཐུག་ཐ་མོ་འདུག་ཡང་ད་བོར་དང་འདི་ཨ་ནེ་ཚང་གི་མགོ་སྐོར་ཡོང་ང་ད་དེ་རིང་འདི་ཚང་ཀ་ང་མགོ་སྐོར་ཆ་ལ་འདི་ཀ་ཐུག་ཨ་ལེ། ངའི་ཕྲུ་གུ་ཡིན་ཁྱེད་རྣམ་ཅོག་ཙོག་འདུག་སི་མིག་ཙོག་འདུག་ཏུ་སང་སྣ་ཁུང་ཙོག་འདུག་སུ་སང་ལག་པ་ཙོག་འདུག་སུ་སང་རྐང་པ་ཙོག་འདུག་ཟེར། དེ་ཨ་ནེ་རྒྱལ་ཁ་ཁེ་ན་སུའི་ཕྲུ་གུ་རེ་ཁུར་ཡོང་སོང་པ་གི་ཀ་ཡིན་པ་ངའི་ཕྲུ་གུ་ཡིན་ཟེར་ང་མགོ་སྐོར་བཏང་ཆ་སི་ད་དུས་ལ་སླེབས་མོ་འདུག་ཨ་ལེ། སྐྱག་རྫུན། སྐྱག་རྫུན་བཏང་སེ་མོ། སྐྱག་རྫུན་ཨ་ནི་མགོ་སྐོར་ཡོང་གིན་འདུག་ཡོང་གིན་འདུག་ང་མགོ་སྐོར་བཏང་འདུག་ཧ་ལ། བདག་གི་བུ་རང་ཡིན་ན་ཕྱག་གིས་བཟུང་། གལ་ཏེ་འདི་ཕྲུ་གུ་ཀ་ངའི་ཕྲུ་གུ་ཀ་ཡིན་ན། ངེད་རང་ཕྱག་གིས་བཟུང་ཟེར་འདུག་དཔལ་ལྡན་ལྷ་མོ་མི་རིགས་ཕྱག་གི་ནང་བཟུང་། ཕྱག་གིས་བཟུང་། དེ་མིན་ལན་ཆགས་ཕྲུ་གུ་ཞལ་དུ་བཞེས། གལ་ཏེ་དེ་ཀ་མེད་ན། འདི་ཁེ་ན་ངའི་ཕྲུ་གུ་མེད་མཁན་དོན་དག་མེད་མཁན་འདི་ཕྲུ་གུ་ཁེ་ན་ཞལ་དུ་བཞེས་མིན་ནི་ཞལ་ཡིན་ན་བསྣམས་འདུག་དཔལ་ལྡན་ལྷ་མོ་ཁེ་ན་ཞལ་ཡིན་ན་ཕྲུ་གུ་ལོ་8་པ་ཡིན་ནོག་ཟེར་འདི་ན། འདི་ཀ་མགོ་འདི་ན་རྐང་པ་འདི་སི་བཞུགས་ས་མི་འདུག་ངེད་ཅག་ཚང་མ་ཐུགས་ཡིན་ཟེར་ན་དཔལ་ལྡན་ལྷ་མོ་སྐུ་མཇལ་མཁན་ངོ་ནི་ཁོ་འདི་ཞལ་ཡིན་ན་ཕྲུ་གུ་ལོ་8་པའི་བསྣམས་སེ་ཡོང་ནོག་པ། འོ་རྒྱ་ནག་ཙོགས་ལ་ཁེ་ན་ག་དེ་ཕྲུ་གུ་ལོ་8་པ་ངེ་རི་ཞལ་ཡིན་ན་བསྣམས་སོ། རྒྱ་ནག་ཙོགས་ལ་ཡི་ཕྲུ་གུ་ཁེ་ན་ངེ་རི་ཞལ་ཡིན་ན་བསྣམས་མོ་འདུག་ཡིན་ན་ལེ། ཟེར་པ་ཅིག་བདག་གི་བུ་རང་ཡིན་ན་ཕྱག་གིས་བཟུང་། གལ་ཏེ་ངའི་བུ་ཕྲུ་གུ་ཀ་ཡིན་ན་འདི་ཚང་མེད་ན། དེ་ཕྲུ་གུ་ཡིན་མཁན་པོ་ཚང་མ་ཁེ་ན་ངེ་རང་ཕྱག་ན་བཟུང་། དེ་མིན་ལན་ཆགས་ཕྲུ་གུ་ཞལ་དུ་བཞེས། དོ་མེན་མཁན་རྫུན་བཏང་མཁན་འདི་ཇོ་མོ་ནི་ང་སྐྱོན་བཏང་སེ་རྫུན་ཀ་བཏང་སེ་ན་དེ་ཕྲུ་གུ་ཚང་མ་ཁེ་ན་ཞལ་དུ་བཞེས་ཡི་རི་ཞལ་ཡིན་ན་བསྣམས་པ། དོན་མོ་ཟེར་འདུག་བ་ལེ་དཔལ་ལྡན་ལྷ་མོ་ཕུ་ལེ། ཞལ་དུ་བཞེས། ཞེས་གསུངས་ན་ལྷ་ལ་བསྐོར་ཞིང་བར་སྣང་ལ་སྐྱུར་བཏང་བ། ལྟོ་མོ་ནི་ཕྲུ་གུ་རྐང་ཆུང་གཉིས་ཀ་ལ་ཐམས་ཅད་ཀི་རི་རི་ཀི་སྐོར་ན་ཅིག་ནམ་མཁའ་འཕངས་ས་འདུག་ངེ་ན་ལེ་ཕྲུ་གུ་པ་ནམ་མཁའི་སྟོང་བ་ཆ་རུག་པ་ན་མ་ན་ཕྲུ་གུ། ནམ་ན་བབས་སེ་ཁྱོངས་སེ་ན་ཞིང་སྟོང་ཅིག་ཞིང་ཅིག་སྟོང་པའི་ཡི་ཀ་བབས་འདུག་ངེ་ན་ཕྲུ་གུ་ལྡིར་ཟེར་པ་ཅིག་པ་འབྲུག་སྒྲ་འབྲུག་སྒྲ་ལྡིར་འདུག་མ་ན་ལེ་བོང་ར་ལ་ཆ་མ་ན་འབྲུག་རང་ག་ད་འབྲུག་གིས་བོ་ཤ་མེད་ན་ནམ་ན་ལེ་འོ་ཙོགས་ལ་པ་འབྲུག་སྒྲ་ལྡིར་འདུག་ངེ་ན་ལེ། ཕྲུ་གུ་ལ་ཅང་ཁོ་རང་སྐྱོ་ལ་མི་འདུག་མ་ན། དེ་ནས་ཨ་ནེ་ཚང་མ་པད། ད་ཕྲུ་གུ་རང་རང་པ་ཡི་ཀ་ཆག་ཆག་ཅོས་སེ་གྲོགས་འདུག་ངེ་ན་མ་ན་མ་ན། རེ་ནང་རེ་རེ་ཤོ་ཏོ་ཏོ་ཤོ་ཏོ་ཕྲུ་གུ་ཁུ་རེ་ཤོར་འདུག་དེ་ཀ་ན་རེ་རེ་ནང་རེ་རེ་ལེ། ཡ་ཨ་ནེ་ཚང་ཀ་ཤོར་འདུག་མ་ན་མ་ན་པ་གྲོགས་འདུག་མ་ན་མ་ན། ཨེ་ནེ་ཁེ་འདུག་དེ་ཀ་པ་ཏ་ཆ་རུག་གི་ཡོ་ཁེ་ན་འབྲུག་པ་ཀུན་ལེགས་སི་ཕྲུ་གུ་མེན་ཁྱག་དེ་ཇོ་མོ་ཚང་མ་རྫུན་བཏང་སེ་ནོག་དེ་སྔན་ལ་ཁེ་ན། ཚེ་དབང་དཔལ་འཛོམས། འབྲུག་པ་ཀུན་ལེགས་སི་ཕྲུ་གུ་ཡིན་ན་ད་མ་ཏང་ཅང་ཨ་ཟུག་མེད་ང་ཟེར་རྒྱུ་མེད་མོ་ལེ། ངག་དབང་ཆོས་རྒྱལ་ལི་ཁེ་ནང་ཁོང་ཕུད་བཏང་པ་ཚང་མ་དེ་ན་རྫུན་བཏང་སེ་ཚང་མ་འབྲུག་པ་ཀུན་ལེགས་སི་ཕྲུ་གུ་ཡིན། ངའང་འབྲུག་པ་ཀུན་ལེགས་སི་ཕྲུ་གུ་ཡིན་ཟེར་པ། འོ་ཙོགས་སི་ཏབ་ལག་བཏང་འདུག་ཨ་ལེ་ཨ་ནེ་ངུ་ནིས། ཡ་ན་གྲོགས་འདུག་ཡ་ལེ་ནི། ཕྲུ་གུ་མ་ན་ཞིང་སྟོང་ཅིག་ག་བུད་ཁུང་རི་ཧྲ་ཟེར་ནོག་པ་དེ་འོ། ཅང་ཕྲུ་གུ་དཔལ་ལྡན་བླ་མའི་ཞལ་ལི་ནང་ཆ་མི་འདུག་དེར་ཟེར་འདུག་པ། ད་ཁོང་དཔལ་ལྡན་བླ་མ་བཞུགས་ཟེར་ནོག་པ། ཉེ་རི་ཕྱག་གིས་བཟུང་ཟེར་བཟུང་ཟེར་དེ་ཀ་བབས་ཤུགས་ཟིན་ཀྱག་པ། ཕྲུ་གུ་ཅང་ཆ་མི་འདུག་དེར་ཟེར་བ་ཅིག་པད་ཁོ་རང་དྲུག་སྒྲ་ལྡིར་འདུག་པ་ལེ། དྲུག་གིས་བོ་འདུག་བྲང་ར་ཟེར་པ། པ་འཕྲོག་འདུག་ཨ་ནི་སང་ཀ། ན་ཁོ་བོའི་ཕྲུ་གུ་ཡིན་མིན་པའི་དེ་སང་ཀ་ནམ་མཁའ་འཕངས་ན་ཡང་ན་ཤི་ཆ་ནོག་ཡོག་པི་ཀ། ཡང་ན་དཔལ་ལྡན་བླ་མའི་ཞལ་ལ་སྐྱོད་ཆ་ནོག་དོ་སང་ཡིན་ན་བཟང་ཁོང་ཡིན་དཔལ་ལྡན་བླ་མོ་སྐུལ་བཏང་པ། པ་འཕྲོག་འདུག་ཨ་ནི་ངུན་དེ། ཡང་རང་རང་ཕྲུ་གུ་ཁུ་རེ་ཤོ་ཏོ་ཏོ་ཤོ་རེ་རེ་ནང་རེ་རེ། མ་ན་སྐྱོད་འདུག་ཨ་ནི་སང་ཀ་ཤོལ་འདུག་ཡ་ལེ། དེ་ནས་དེ་ཀ་ཏོ། མ་ན་པ་དེ་མི་དེ་ཀ་ལྟད་མོ་ལྟ་ཡོང་མཁན་ནང་ད་བླ་མ་ནང་ད་སྐྱ་བོ་ནང་ཙམ་ཅིག་དེ་ཀ་འདུས་ཡོད་མཁན་གང་མ་རྗེས་སུ་ཡི་རང་འདུག་ཧ་ལ་འདུག་ཉེ་ན་ལེ། པ་ཡོད་པ་དེའོ་ཁེ་ན་ཁོང་ཧྲས་པོ་མ་དེ་ནས་སྟིང་ན་མ་ན་བླ་མ་སྐྱེས་བུ་དམ་པའི་ཡང་མ་ང་ཅན་ཅིག་སྐྱོད་དེ་ཡིན་ཐིག་འདུག་པ། ད་དེ་ན་འདི་སེ་མི་འདུག་དེ་ཧྲས་པོ་སྟིང་ན་ཅི་འགྱུར་ཟེར་མཁན་པོ་ཡིན་ནང་ཁོང་ཧྲས་སི་མཚན་པོ་ལ་ཅི་ཟེར་ན་འོ་དེ་ཞིང་སྟོང་ངི་ཀ་བབ་ཤར་ནང་། དེ་ནི་འབྲུག་སྒྲ་ལྡིར་ཤར་པོ་བཞག་སེ་ཁོང་མཚན་ལ་ཁེ་ན་ཞིང་སྟོང་འབྲུག་སྐུ་བཞུགས་ཡིན་ན་ལེ། འོ་དེ་འབྲུག་པ་ཀུན་ལེགས་ནང་ཨ་ནེ་ཚེ་དབང་དཔལ་འཛོམས་གཉིས་ཀྱི་བར་ལ་འཁྲུངས་མཁན་ནི་ཧྲས་པོ་ལ་ཁེ་ན་ཞིང་སྟོང་འབྲུག་སྐུ། དེ་ནས་འབྲུག་སྒྲ་ཞིང་སྟོང་འབྲུག་སྒྲ་ཁེ་ན་ཁོང་མཚན་ལ་དེའོ་ཁེ་ན་སྟིང་ན་ཡང་མ་བླ་མ་མ་དྲག་པའི་སྐྱེས་བུ་དམ་པའི་ཁེ་ན་ཁོང་ཧྲས་ལ་འཁྲུངས་སེ་ཐིག་འདུག་བ་ལེ། དེ་ན་ཕི་ཡ་མེ་ནི། ཕྱོགས་གཅིག་ན་ང་སྔ་ལ་ཞུ་མཁན་ཙོགས་ལ་ང་ཏང་མི་རྨོངས་པ་ང་ཏང་འཇིག་རྟེན་པ་ཁོ་རང་དག་སེ་ང་ཏང་མགོ་ནག་པའི་ལྟ་བའི་ནང་མཉམ་པོ་བསམ་པའི་ནང་མཉམ་པོ་དེ་ཀ་ཁེ་ན་ཐུགས་བསམ་སལ་ན་མ་ན་མ་ན་ལྟ་ལོག་སྐྱོད་ཅ་ནང་མ་ཡ་མཚན་རག་འདུག་ཧ་ལ་འདུག་མ་ན་འཇིག་རྟེན་ནི་ཆོས་ནང་འཇིག་རྟེན་གཉིས་ཀ་ནང་མི་མཐུན་ཅ་སི་བྱ་བ་རག་ཐུགས་ལ་དགོངས་བཏང་ཅ་ཟེར་ང་ཏང་རང་བཞིན་ནི་ཁོང་ཁེ་ན་འོ་དེ་དེ་ནི་ང་སྔ་ལ་ཞུ་མཁན་ཙོགས་ལ་བུད་མེད་སྐལ་བ་ཅན་ནང་ཁོང་གདུལ་མཚམས་ནང་དེ་གདུལ་བྱ་ཚེ་སྐབས་ལ་ཡོད་མཁན་ནང་ཚེ་སྔོན་ནི་ཁེ་ན་བག་ཆགས་བཟང་པོ་ཡོད་མཁན་ནང་ཚེ་སྔོན་ནི་བླ་མ་ནང་འབྲེལ་ཡོད་མཁན་ནང་དེ་ནི་དེ་ཁོང་ནང་མཉམ་པོ། ཁོང་ང་མཉམ་པོ་ཞག་ཁྲ་མཛད་དེ། དེ་ནས་ང་ཏང་དེ་ནས་བླ་མ་ནང་ཞག་ཁྲ་མཛད་དེ། དེ་ནས་ཁོང་ནང་མཉམ་པོ་སྦྱོར་བ་མཛད་ཅ་ནང་དེ་ཚང་མའི་ཀ་ན་ང་ཏང་དོན་དག་རྒྱ་ཆེན་མེད་མ་འོངས་པའི་དུས་ན་ཁེ་ན་སངས་རྒྱས་ཀྱི་བསྟན་པ་ཕན་ཅ་ནང་མི་མང་ལ་ཕན་ཅ་ནང་སྤྱི་ཚོགས་ལ་ཕན་ཅ་ནང་ཆོས་སི་ཐོག་ན་ཕན་ཅ་ནང་དེ་ཟུག་གི་ཐུགས་མ་ན་ཐུགས་བསམ་ནང་དེ་ནས་ང་ཏང་བི་ཞན་ཡོད་ཤ་མེད་ན་དེའོ་ཁེ་ན་མ་ཟབ་མོ་ཡོད་དེ་མེད་ནི་འདི་ཚང་མ་གང་ཐད་ཐད་སུ་ཐོབ་མཁན་བུ་མོ་བདེ་མོ་ཡོད་ཚད་དེ་ཚང་མ་ན་མ་ན་མཛད་དེ་མེད་ཀྱག་དེའོ་ཁེ་ན་ཐུགས་ལ་བཞག་དགོས་ཤ་མེད་ནི་མ་ཁག་ཅན་ཡིན། དེ་མིན་ན་ང་ཏང་ཁེ་ན་ང་ཏང་འཇིག་རྟེན་ད་ང་ཏང་འདོད་ཆགས་རྐྱང་ཡིན་ན་ཙག་ཙག་སོང་སེ་འདུག་ག་ནི་མི་ཡ་ཁེ་ན་ད་ཅི་ཚང་མ་ཁེ་ན་ང་ཏང་མདང་ཞུ་མིན་ལ་སྔན་ལ་དཀར་པོ་ནག་པོ་རྒྱལ་ལ་ཐུ་བ་སྤྱོད་བཟང་སྤྱོད་ངན་མངར་མོ་སྐྱུར་མོ་ཁན་ཏེ་བདེ་མོ་བཙོག་པོ་སྙན་པོ། འདི་ཟུག་ང་ཏང་ཁེ་ན་ཌུ་ཨ་ལི་ཊི་ཞུ་བ་མིན་འདུག་གཉིས་འཛིན། ང་ཏང་ཚང་མ་པད་གཉིས་འཛིན་ནི་ཙག་ཙག་ཡོད་པ་ཅིག་ཅི་ཚང་མ་ཁེ་ན་འོ་དེ་དཀར་པོ་ནག་པོའི་ནང་ལྟ་བཏང་ན། ང་དེ་སེམས་པ་ཕྲ་མའི་ངང་ན་བསམ་པའི་ཕྲ་མའི་དེ་ན་ལྟ་ན་ཨི་འབྲུག་པ་ཀུན་ལེགས་སི་མཛད་མཁན་ནི་ཁོང་ངི་ཁེ་ན་མཛད་རྣམ་ཚང་མ་ཁེ་ན་མ་ཡ་མཚན་ཅིག་ཚོར་ཙང་ཅན། དེ་ཕི་ཡ་ཁེ་ན་ཨི་རྣམ་ཐར་པོ་ས་ན་མཛད་ཙ་ན་ངེ་ཞ་ཏུར་རྒྱུན་ཐུགས་ཡིད་ལ་བོར་ར་མཛད། སུ་ན་མཉམ་པོ་ཁོང་ཁེ་ན་ལུས་འབྲེལ་མཛད་ན་མཉམ་པོ་ཆོས་འབྲེལ་ཡོད་དེ་མིན་ནི་མ་མཛད་ད་མེད་ཀྱག་ཅིག་ཡིན་པ་དེ་ཕེ་ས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 ེ་མ་མང་པོ་ཡིན་ན་ཁེ་ན་ཁོང་ཙམ་ཅིག་ཐུགས་བཞུགས་ས་མེད་ཀྱག་པ་མ་ན་མ་ན་ཁོ་རིན་བཞུགས་ས་མེད་ཀྱག་ཀ་རུང་ས་ཙམ་ཅིག་བོ་མེད་ཡོད་འགྲོ། དེ་ཚང་མ་ན་ལུས་འབྲེལ་མཛད་ད་མེད། འོ་སྐལ་བ་ཅན་གང་ལ་གང་འདུལ་དེ་ལ་དེ་སྟོན་པ་ཡོད་མི་འདུག་ག་ ག་རུ་ཁེ་ན་ག་ཏུ་ཤི་ཀ་ཁེ་ན་ག་ན་ཉེ་པོ་ཁེ་ན་འབྲེལ་ཟ་དེ་དེ་ཀ་ན་ཁེ་ན་དེ་ནས་སེམས་ཅན་ནི་འགྲོ་དོན་སྒྲུབ་བྱ་ཡོད་ན་དེ་ན་ཉེ་པོ་མ་ནེ་འབྲེལ་མ་མཛད་ད་ཡིན་ནོག་ཞུ་བྱ་ཟིན། སྐྱོད་པ་སང་ན་འོ་དེ་ཨ་ནེ་ཚེ་དབང་དཔལ་འཛོམས་ནི་རུངས་པོ་དེ་ཟུག་ཞིག་འདུག། དེ་ནས་དེ་ཀ་ན་ཁེ་ན་ལགས་སེ་འབྲུག་པ་ཀུན་ལེགས་ར་ལུང་ང་བཞུགས་ས་ན་ཡིན་ནོག། ད་དེ་ཀ་ན་ཁེ་ན་ཡང་ར་ལུང་ན་ཕི་ལོ་བ་བིང་སེ་སྐྱོད་དེ་དེ་རིང་འདི་ནས་ཀ་བོར་ཏེ་ང་ཏང་རྟིང་མ་ཨ་ཟུག་པོ་ཁེ་ན་དེ་ནས་ར་ལུང་ཁོ་རང་དེ་ནས་རྟིང་མ་ང་ཏང་ཁག་པི་ན་ད་ཁག་17པ་ངེད་ཅག་རང་ས་ན་ད་ཅ་ནོག་ཡེ་སང་རྟིང་མ། དེ་ན་ཁེ་ན་དེ་ནས་ར་ལུང་དགོན་པའི་བླ་མ་ངག་དབང་ཆོས་རྒྱལ་ལ་ཁེ་ན་དེ་ནས་ཁོང་ང་ཁེ་ན་སྨོན་ལམ་ཚག་རྡོ་ཚག་ཚ་བ་ཚུ་བའི་ཅན་ནི་སྐྱོད་ཀ་ན་སྐུ་གཟུགས་མ་བདེ་ཀ་ནི་ཙོགས་ཤིག་སྐྱོད་དེ། དེ་ནས་འབྲུག་པ་ཀུན་ལེགས་ལ་ཁེ་ན་ཨ་ཟུག་གོ་ལུད། དེ་ནས་དོས་ཧྲི་ནན་ཆ་ཙོགས་དེ་ཟུག་རེ་ཁེ་ན་ཞུ་བ་ཕུལ་འདུག་ག་ལེ། དེ་ནས་ཁོང་དོས་ནང་དོས་ཆོས་མཛད་འདུག། ངག་དབང་ཆོས་རྒྱལ་ལ་ཁེ་ན་ལུད་མཛད་འདུག། སྐུ་གཟུགས་མཛད་འདུག། དེ་ནས་ཧྲི་ན་ན་མཛད་འདུག། དེ་ནས་པད་ཞྭ་ནག་བསྣམས་ཏེ་མ་ན་སྟབས་བཅོས་ཏེ་མ་འདི་རྟིང་མ་མ་དྲག་ཆ་འདུག་པ་ན་ཨ་ཟུག་པོ་ལེ། དེ་ནས་དེ་བོ་ཁེ་ན་ད་ཁག་17པ་སྐྱོད་ཆ་ནོག། དེ་བོ་ཁོ་རེ་མགྱོགས་པ་མཇལ་ཡིན། འདི་ལན་ང་ཏང་ཁག་16པའི་ཀ་བོར་ཐེན། ཐུགས་རྗེ་ཆེ། ངེད་ཅག་ཚང་མ་ལ་བཀའ་དྲིན་ཆེ། བཀྲ་ཤིས་བདེ་ལེགས། ཇུ་ལེ།